མན་ཀི་བཱད། སྲིད་བློན་དཔལ་ནཱ་རེན་དར་མོ་དིས་རྒྱ་གར་རི་ཁྲོམ་མི་གུན་ལ་མན་ཀི་བཱད་དི་སྒྲིག་རིམ་བརྒྱུད་དེ་ཁོང་རང་བསམ་ཚུལ་གུན་མངོན་བཅུག་ག་མཛད་ཅེས་ཨིན་ནོག། གཟའ་ཉི་མ་ཕེབ་རུ་ཝ་རི་ཚེས་28་སྔ་ཏོག་ཆུ་ཚོད་11། སྲིད་བློན་ནི་མན་ཀི་བཱད་དི་སྒྲིག་རིམ་མི་སྟིང་ནེ་མན་ཀི་བཱད་དི་སྒྲིག་རིམ་ཡུལ་ལྗོངས་སི་སྐད་རིགས་སྣ་ཚོགས་སི་ནང་བསྒྱུར་ཏེ་ཨ་ཀ་ཤ་ཝཱ་ཎི་དང་དུར་དར་ཤན་ནི་འབྲེལ་ཡོད་ཀེན་དར་ཚང་མ་བརྒྱུད་དེ་ཕུད་ཅེས་ཨིན་ནོག། མན་ཀི་བཱད་དི་སྒྲིག་རིམ་ཡུལ་ལྗོངས་སི་སྐད་རིགས་སྣ་ཚོགས་སི་ནང་བསྒྱུར་ཏེ་མཚན་ནི་ཆུ་ཚོད་8་དེ་གང་ཨ་ཀ་ཤ་ཝཱ་ཎི་དང་དུར་དར་ཤན་ནི་ཅེ་ནལ་ཚང་མ་བརྒྱུད་དེ་ཕུད་ཅེས་ཨིན་ནོག། ཏེ་ནེ་ཐུགས་ཡིད་ལ་བོར་ར་མཛད། གཟའ་ཉི་མ་ཕེབ་རུ་ཝ་རི་ཚེས་28་སྔ་ཏོག་ཆུ་ཚོད་11་མན་ཀི་བཱད། ཆོ་འཕྲུལ་ཟླ་བ་ནེ་ནང་པ་མི་མང་གུན་ནི་ཕིའ་དཀར་ཕྱོགས་དགེ་བ་ཕྱོགས་ལ་འབད་ཅེས་སི་ཐབས་ལམ་མ་བདེ་མོ་ཞིག་ཨིན་ནོག། ཨིན་ན་ཆོ་འཕྲུལ་ཟླ་བའི་གནད་དོན་ནི་སྐོར་ལ་སྐྱབས་རྗེ་འབྲུག་པ་ཁམས་བྲག་རིན་པོ་ཆེ་མཆོག་གི་བཀའ་སློབ་ཞིག། ཡ་ཏེ་ནེ་དེ་རིང་ཆོ་འཕྲུལ་དུས་ཆེན་ནི་སྐོར་མདོར་བསྡུས་ཤིག་ཅོས་ཏེ་ཞུ་ཨིན། ང་དང་སྟོན་པ་བཀའ་དྲིན་ཅན་མཆོག་དང་པོར་བྱང་ཆུབ་མཆོག་ཏུ་ཐུགས་བསྐྱེད། བར་དུ་བསྐལ་ཆེན་གྲངས་མེད་གསུམ་གྱི་རིང་ལ་ཚོགས་བསགས། མཐར་མངོན་པར་རྫོགས་པ་སངས་རྒྱས་ཚར་ཏེ་སྟིང་ནེ་ཏེ་ནེ་དགུང་ལོ་56་ལ་ཕེབས་ཟ་ནེ་ཏེ་ནེ་སངས་རྒྱས་བཀའ་དྲིན་ཅན་མཆོག་ཏེ་ནེ་མཉན་ཡོད་ཤ་ར་བ་སྟི་ཟེར་ཏེ་ཞུ་བ་ནོག། ཏེ་ལ་ཕེབས་ས་མཛད་ཀྱག། ཏེ་ནེ་ད་ཡུན་རིང་ཤོས་ཙོགས་ཤིག་སངས་རྒྱས་ཚར་ཏེ་སྟིང་ནེ་ཏེ་ག་བཞུགས་ཏེ་ཨིན་ཅེས་འདུག་ག། ཏེ་ནེ་ད་སངས་རྒྱས་སི་ཆོས་གུན་མ་ནེ་ཡར་རྒྱས་ཏེ་ནེ་ཅིག་གི་ཏེ་ཟུག་ཤིག་སྐྱོད་པ་སང་ད་ཏེ་ལ་ཏེ་ནེ་ཕྱི་རོལ་མུ་སྟེགས་པ་གུན་ཚིགས་ཏེ་ཏེ་ནེ་སངས་རྒྱས་ལ་ཏེ་ནེ་བསྙེན་བཀུར་ཞབས་ཏོག་ཅོས་ཁན་མ་མང་པོ་ཡོངས་ཀྱག་པ། ཏེ་ནེ་ཕྱི་རོལ་པ་གུན་ལ་བསྙེན་བཀུར་དང་ཞབས་ཏོག་ཅོ་ཁན་ཉུང་ཅིག་མ་ནེ་མ་སོང་པ་སང་ཏེ་ནེ་ཏེ་ལ་པ་ཚིགས་ཏེ་ཏེ་ནེ་ཕྱི་རོལ་མུ་སྟེགས་པ་སྟོན་པ་དྲུག་ཞིག་བཞུགས་ཏེ་ཡོད་ཀྱང་ཁོང་གུན་ནི་ད་སངས་རྒྱས་དང་མཉམ་པོ་འགྲན་བསྡུར་ཅོ་ཨིན་ཟེར་ཏེ་རྫུ་འཕྲུལ་ལི་འགྲན་བསྡུར་ཅོ་ཨིན་ཟེར་ཏེ་ཏེ་ནེ་རྒྱལ་པོ་གུན་ན་ཞུ་ཟ་ནེ་ཏེ་ནེ་རྒྱལ་པོ་གུན་ནི་འགྲིག་མོལ་ལ་མཛད་དེ་ཏེ་ནེ་ད་འགྲན་བསྡུར་ང་དང་སངས་རྒྱས་ནང་ཏེ་ནེ་ཕྱི་རོལ་མུ་སྟེགས་པ་གུན་མཉམ་པོ་འགྲན་བསྡུར་མཛད་ཀྱག་རྫུ་འཕྲུལ་ལི། ད་ཏེ་མདོར་བསྡུས་ཅོས་ཏེ་ངས་ཚེས་པ་1་ནེ་15་ཚག་པ་རྫུ་འཕྲུལ་ཅི་ཞིག་བསྟན་ཀྱག་ཏེ་བོ་ཞུས་བཏང་ན་རེ་བ། ད་གོ་མ་ཚེས་པ་1་གི་ཞག་ག་སངས་རྒྱས་བཅོམ་ལྡན་འདས་ཀྱིས་ང་དང་ཆོ་འཕྲུལ་ཅི་བསྟན་ན་མཛད་ཀྱག་ཟེར་ན། ཏེ་ཟ་ནེ་རྒྱལ་པོ་གསལ་སྦྱིན་ཟེར་ཏེ་བཞུགས་སེ་ཡོད་ཀྱག། ཁོང་ངི་ཏེ་ནེ་སྦྱིན་བདག་མཛད་དེ་སངས་རྒྱས་འཁོར་དང་བཅས་པ་ཏེ་ནེ་མུ་སྟེགས་པའི་སྟོན་པ་དྲུག་དང་ཁོང་ཚང་མ་གདན་འདྲེན་ཞུས་ཏེ། ཏེ་ནེ་ད་སངས་རྒྱས་ལ་བསྙེན་བཀུར་ཞབས་ཏོག་རྒྱས་པ་ཅོས་ཏེ་སྟིང་ནེ་སངས་རྒྱས་སི་རྫུ་འཕྲུལ་ཅི་བསྟན་ཀྱག་ཟེར་ན། ཏེ་ནེ་ཚེམས་ཤིང་ཟེར་ཏེ་ང་དང་སོ་འདྲུ་ཅེས་སི་ཤིང་ཡོད་དེ་ནོག་པ། ཏེ་བོ་ཏེ་ནེ་ཅིག་ས་བཙུགས་ག་མཛད་ཀྱག། ས་བཙུགས་ག་ཅིག་དང་མཉམ་པོ་ཏེ་ནེ་སའི་མཐིལ་ནེ་ཏེ་ནེ་ཡལ་ག་ལོ་མ་ཏེ་ནེ་ད་མདོར་ན་དཔག་བསམ་གྱི་ཤིང་པ་ཏེ་ནེ་ཅིག་གི་རྒྱ་ཆེན་པོ་ཞིག་ཏེ་ནེ་དཔག་ཚད་500་ཅན་ཅིག་པ་ཆེན་མོ་ཞིག་ཏེ་ནེ་ཏེའི་ཀ་མེན་ཏོག་དཔག་བསམ་གྱི་ཤིང་གི་ཀ་མེན་ཏོག་གུན་ནང་རྟའི་འཕང་ལོ་ཙམ་མ་ཆེན་མོ་རེ་བ། ཏེ་ནེ་ཏེ་ཟུག་ཞིག་སྤྲུལ་ལ་མཛད་དེ་ཏེ་ནེ་ཤིང་གུན་ནི་ཀ་ནེ་ཏེ་ནེ་འབྲས་བུ་རྣམ་པ་སྣ་ཚོགས་ཏེ་ཟུག་ཞིག་ཟ་ཅེས་ཡོད་པ། འོ་ད་ཏེ་ནེ་ཅིག་གི་ད་ཡལ་ག་ལོ་མ་ཏེ་གུན་ནང་ཏེ་ནེ་ཅིག་གི་རླུང་སྤོས་རྒྱུག་ག་ཅིག་དང་མཉམ་པོ་ཏེ་ནེ་ཡལ་ག་ལོ་མ་ཚང་མའི་ཀ་ནེ་ཏེ་ནེ་ཅིག་གི་ཆོས་ཀྱི་སྒྲ་སྒྲོག་པ། ཏེ་ཟུག་ཞིག་གི་ཚེས་1་གི་ཞག་ག་རྫུ་འཕྲུལ་བསྟན་ན་མཛད་ཀྱག། ཚེས་2་སི་ཞག་ག་ཏེ་ནེ་རྫུ་འཕྲུལ་ཅི་བསྟན་ཀྱག་ཟེར་ན། རྒྱལ་པོ་ཨུ་ཏྲ་ཡ་ནེ་སྦྱིན་བདག་མཛད་ཀྱག། ཏེ་ཟ་ནེ་སངས་རྒྱས་འཁོར་དང་བཅས་པ་ཏེ་ནེ་གདན་འདྲེན་ཞུས་ཏེ། ཏེ་ནེ་ད་ཏེ་ཞག་ག་རྫུ་འཕྲུལ་ཅི་བསྟན་ཀྱག་ཟེར་ན་སངས་རྒྱས་སི་གཡས་དང་གཡོན་ལ་རི་ཆེན་མོ་གཉིས་སྤྲུལ་ཀྱག། ད་རི་ཆེན་མོ་ཞིག་རི་གཅིག་གི་ཀ་ཏེ་ནེ་ད་ཞལ་ཟས་རྣམ་པ་སྣ་ཚོགས་ཏེ་ཀ་བོ་ཏེ་ནེ་མི་གི་ལོངས་སྤྱོད་ཅེས་སི་ཟས་ཞིམ་པོ་རྣམ་པ་སྣ་ཚོགས་ཤིག་སྤྲུལ་ལ་མཛད་ཀྱག། ཏེ་གུན་ནི་མི་ཡི་ལོངས་སྤྱོད། གཡོན་ལ་ཏེ་ནེ་རི་ཆེན་མོ་ཞིག་སྤྲུལ་ཏེ་ཡོད་ཀྱག་པ། ཏེའི་ཀ་ཏེ་ནེ་རྩྭ་ཤིང་ཏོག་རྣམ་པ་སྣ་ཚོགས་རིགས་ཏེ་ཟུག་ཞིག་སྤྲུལ་ལ་མཛད་དེ། དུད་འགྲོ་སེམས་ཅན་གུན་ཏེ་ནེ་ཏེའི་ད་ཟས་གུན་ལོངས་སྤྱོད་དེ་ཏེ་ནེ་ཏེ་ཟུག་ཞིག་གི་ཏེའི་ཀ་ཡོད་ཁན་ནི་མིའི་དངོས་སུ་མཐོང་སྟེ་ཏེ་ནེ་རྫུ་འཕྲུལ་ཏེ་ཟུག་ཞིག་ཧ་ལས་ཅེས་བསྟན་ན་མཛད་ཀྱག་ཚེས་2་སི་ཞག་ག། ཏེ་ན་ནང་བཞིན་ཚེས་3་མི་ཞག་ག་ཏེ་ནེ་ཡང་རྒྱལ་པོ་ཤུན་ཙི་ད་ཟེར་ཁན་ཅིག་བཞུགས་ཏེ་ཡོད་ཀྱག། ཁོང་ངི་ཏེ་ནེ་སངས་རྒྱས་འཁོར་དང་བཅས་པ་ཕྱི་རོལ་མུ་སྟེགས་པ་ཁོང་ཚང་མ་གདན་འདྲེན་ཞུས་ཏེ་ཏེའི་ཞག་ག་ཏེ་ནེ་སངས་རྒྱས་སི་རྫུ་འཕྲུལ་ཅི་བསྟན་ཀྱག་ཟེར་ན། ཞལ་བསིལ་ཆུ་ལས་གསུངས་ཏེ་འདུག། ང་དང་ཞལ་འདོན་དང་འདོན་ཚར་ཏེ་སྟིང་ནེ་ད་ཞལ་ཁ་བཤལ་ལ་ནོག་པ། ང་དང་ཏེ་བོ་བཤལ་ལ་ཅིག་དང་མཉམ་པོ་ཆུ་ཕོ་བ་ཅིག་དང་མཉམ་པོ་ཆུ་བོ་ཁྱེར་ཏེ་ན་པ་ཏེ་ནེ་དཔག་ཚད་200་ཁྱབ་པའི་ཏེ་ནེ་ཅིག་གི་ཆུ་ཡི་རྫིང་བུ་མ་ཆེན་མོ་ཞིག་སྤྲུལ་དང་མཛད་ཀྱག་རེ་བ། ཏེ་གུན་ནི་ནང་ཏེ་ནེ་ཅིག་གི་ཆུ་གུན་ནང་ཏེ་ནེ་ཅིག་གི་ཆུ་བོ་ཡན་ལག་བརྒྱད་ལྡན་ དེ་ནས་ཅིག་གི་དེའི་ནང་ཡོད་མཁན་ན་དེ་ནས་རིན་པོ་ཆེ་རྣམ་པ་སྣ་ཚོགས་ཀྱི་དེ་ནས་ཅིག་གི་ང་དང་རིན་ཆེན་རྣམ་པ་སྣ་ཚོགས་ཆུའི་ནང་ཡོད་པ། དེ་ནས་ཆུའི་སྟེང་དུ་དེ་ནས་མེ་ཏོག་རྣམ་པ་སྣ་ཚོགས། མེ་ཏོག་དེ་ཀུན་ནང་དེ་ནས་ཅིག་གི་དྲི་ཞིམ་པོ། དྲི་ཀུན་ནང་དེ་ནས་ཅིག་གི་ཕྱོགས་བཅུར་ལ་དེ་ནས་ཅིག་གི་ཁྱབ་ཐུབ་པའི་དེ་ཟུག་ཞིག་གི་རྫུ་འཕྲུལ་སྟན་ན་མཛད་ཀྱག། དེ་ན་ནང་བཞིན་ཚེས་4་ཞག་ག་དེ་ནས་ཡང་རྫུ་འཕྲུལ་ཅི་སྟན་ཀྱག་ཞུ་ན། དེ་ནས་རྒྱལ་པོ་ཨིནྡྲ་བྷ་མི་ཟེར་མཁན་ནི་དེ་ནས་ཡང་སངས་རྒྱས་འཁོར་དང་བཅས་པ་གདན་འདྲེན་ཞུས་ཏེ། དེ་ནས་ཕྱི་རོལ་པའི་མུ་སྟེགས་པ་ཀུན་ནང་གདན་འདྲེན་ཞུས་ཏེ་བསྙེན་བཀུར་ཞབས་ཏོག་རྒྱས་པ་ཕུལ་ཏེ། དེ་ནས་ད་སངས་རྒྱས་སི་དེའི་ཞག་ག་རྫུ་འཕྲུལ་ཅི་སྟན་ཀྱག་ཞུ་ན། དེ་ནས་མཚོ་ཡི་རྫིང་བུ་ཞིག་ཡང་གོང་དུ་ཞུ་བ་ཙོགས་ལ་པ་མཚོ་ཆེན་མོ་ཞིག་སྤྲུལ་ཏེ། དེ་ནས་ཆུའི་རྫིང་བུ་ཆེན་མོའི་ཀ་ནས་དེ་ནས་ཅིག་གི་ཆུའི་ཡུར་བ་བརྒྱད་ཙོགས་ཤིག་ང་དང་ཆུ་འཛག་འདུག་ག། ཆུ་འབྱར་ན་ཟེར་མི་རུ་དེ་ཟུག་ཞིག་ཆུ་པ་བརྒྱད་ཅིག་ཙོགས་ཤིག་སྤྲུལ་ལ་མཛད་ཀྱག། ད་ཆུའི་ཀ་ནས་ཆུའི་སྒྲ་མ་བྱུང་བ། ཆུའི་དེ་ནས་ཅིག་གི་སྐད་པོ་ཚང་མ་ཁྱེར་ཏེ་ན་ང་དང་ཆོས་སི་སྒྲ་གྱུར་ཀྱག་རེད་བ། དེ་ན་དེ་ནས་སྟོང་པ་ཉིད་ཀྱི་ཆོས། ད་དེ་ནས་གང་ལྟར་ཆོས་ཅི་ཞིག་ཡོད་ན་ཡང་དེ་ནས་ཆུའི་སྒྲ་ཀུན་ཆུའི་སྒྲ་ལ་མ་ཡིན་པ་ཆོས་སི་སྒྲ་ཞིག་ལ་གྱུར་བཅུག་ཅེས་སི་དེ་ཟུག་ཞིག་གི་རྫུ་འཕྲུལ་ཧ་ལས་ཅེས་སི་སྟན་ན་མཛད་ཀྱག། དེ་ན་ནང་བཞིན་དེ་ནས་ཚེས་5འི་ཞག་ག་རེད་བ། དེ་ནས་རྒྱལ་པོ་ཚངས་སྦྱིན་ཞུས་ཏེ་བཞུགས་སེ་ཡོད་ཀྱག། ཁོང་ཡང་དེ་ནས་སངས་རྒྱས་འཁོར་དང་བཅས་པ་གདན་འདྲེན་ཞུས། ཕྱི་རོལ་མུ་སྟེགས་པ་ཀུན་ཚང་མ་གདན་འདྲེན་ཞུས་ཏེ་ཡང་བསྙེན་བཀུར་ཞབས་ཏོག་རྒྱས་པ་བཅོས་ཏེ། ད་དེའི་ཞག་ག་སངས་རྒྱས་སི་ཡང་རྫུ་འཕྲུལ་ཅི་སྟན་ཀྱག་ཟེར་ན། ཞལ་གྱི་སྒོ་ནས་དེ་ནས་གསེར་གྱི་མདོག་ལྟ་བུའི་འོད་འཕྲོས་ཏེ། ང་དང་ཞལ་སངས་རྒྱས་སི་དེ་ནས་ཞལ་རས་ད་སྐུ་གཟུགས་ཏེ་ཚང་མའི་ཀ་ནས་གསེར་རི་མདོག་ནང་བཞིན་པ་འོད་ཆེན་མོ་ཞིག་འཕྲོས་ཀྱག། འོད་པོ་ཁྱེར་ཏེ་ནང་དེ་ནས་ང་དང་སྟོང་གསུམ་གྱི་སྟོང་ཆེན་པོ་འཇིག་རྟེན་གྱི་ཁམས་ཐམས་ཅད་པ་སལ་ཐུབ་ཅེས་སི་འོད་ཅིག་རེད་བ། ཉི་མ་ཡང་དེ་ནས་ཅིག་གི་ཟིལ་གྱིས་གནོན་ཐུབ་པའི་འོད་དེ་ཟུག་ཞིག་གི་མ་འོད་ཆེན་མོ་ཞིག་དེ་ནས་ཤར་བཅུག་པ་མཛད་ཀྱག་རེད་བ། དེ་ན་ནང་བཞིན་ད་རྫུ་འཕྲུལ་དེ་ཟུག་ཞིག་ཧ་ལས་ཅེས་སྟན་ན་མཛད་དེ་ནོག། དེ་ན་ནང་བཞིན་ཡང་ཚེས་6་གི་ཞག་ལ་ལི་ཙ་བི་རྣམས་ཀྱིས་དེ་ནས་ཡང་སངས་རྒྱས་འཁོར་དང་བཅས་པ་གདན་འདྲེན་ཞུས་ཏེ། ཕྱི་རོལ་མུ་སྟེགས་པ་ནང་གདན་འདྲེན་ཞུས་ཏེ། དེ་ནས་ཁོང་ལ་བསྙེན་བཀུར་ཞབས་ཏོག་རྒྱས་པ་བཅོས་ཏེ། ད་དེ་ཟ་ནས་ཡང་སངས་རྒྱས་སི་རྫུ་འཕྲུལ་ཅི་སྟན་ཀྱག་ཞུ་ན། ད་དེ་ཀ་ད་རྫུ་འཕྲུལ་མཇལ་ལ་ལ་ཡོང་མཁན་ད་ང་དང་ནང་པ་ཡོད་འགྲོ་ཕྱི་པ་ཡོད་འགྲོ་མང་པོ་ཡོང་སེ་ཡོད་ཀྱག་པ། དེ་ཚང་མ་དེ་ནས་ཅིག་གི་གཅིག་དང་གཅིག་སེམས་ཤེས་ཐུབ་པའི་མངོན་ཤེས་ཤིག་སྐྱེ་ཐུབ་པ་ཞིག་མཛད་དེ་ཡིན་གྱི་འདུག་ག། དཔེར་ན་ངའི་སེམས་མའི་ནང་ཅི་བསམ་ཟེར་མཁན་པོ་མི་གཞན་ཅིག་གིས་ཤེས་ཐུབ་ཅེས། གཞན་ནི་སེམས་མའི་ནང་ཅི་འདུག་ཟེར་མཁན་པོ་དེ་འུ་ཅག་ང་དང་ཧ་གོ་ཐུབ་ཅེས། དག་ས་ང་དང་དེ་ཟུག་ཞིག་ཧ་གོ་བ་མ་ནོག་པ། མདོར་ན་སངས་རྒྱས་སི་དེ་ཟུག་ཞིག་གི་རྫུ་འཕྲུལ་སྟོན་ཏེ་དེ་ན་ཡོད་མཁན་ནི་མི་གཅིག་དང་གཅིག་སེམས་ཤེས་ཐུབ་པ་ཞིག་བཅོས་ཀྱག། རྫུ་འཕྲུལ་དེ་ཟུག་ཞིག་སྟན་ན་མཛད་ཀྱག། དེ་ན་ནང་བཞིན་ཚེས་7་ནི་ཞག་ག་དེ་ནས་ཡང་ཤཱཀྱའི་རིགས་རྣམས་ཀྱིས་སངས་རྒྱས་འཁོར་དང་བཅས་པ་དེ་ནས་མུ་སྟེགས་པ་དང་ཁོང་ཚང་མ་གདན་འདྲེན་ཞུས་ཏེ། དེ་ནས་མཆོད་པ་བསྙེན་བཀུར་ཞབས་ཏོག་རྒྱས་པ་བཅོས་ཏེ། ད་དེའི་ཞག་ག་དེ་ནས་སངས་རྒྱས་སི་རྫུ་འཕྲུལ་ཅི་སྟན་ན་མཛད་ཀྱག་ཞུ་ན། དེ་ནས་འཁོར་ལོ་སྒྱུར་བའི་རྒྱལ་པོ་ཞུས་མཁན་ཅིག་ང་དང་འཇིག་རྟེན་འཛམ་བུ་གླིང་ངི་ནང་མ་ནི་བྱོན་དཀོན་པོ་ཡིན་ནོག་རེད་བ། ཉུང་ཅིག་མ་ནི་བྱོན་ན་མེད་ཀྱག་པ་དཀོན་པོ་ཡིན་ནོག། ད་དེའུ་པ་དེ་ནས་ཅིག་གི་ལོངས་སྤྱོད་ད་དེ་ནས་ཅིག་གི་བསོད་ནམས་དབང་ཐང་ཟེར་ན་པ་ད་རྒྱལ་པོ་ཚང་མའི་ནང་ནས་ཆེ་ཤོས་མ་ནི་ཧ་ལས་ཅེས་སི་ཡོད་ཀྱག་སོང་པ་སང་ད་དེའུ་ག་ཟུག་ཞིག་ཡོད་མཁན་ཟེར་མཁན་ནི་ཚོར་བ་བོར་བ། དེའི་ཀ་རྫུ་འཕྲུལ་མཇལ་ལ་ལ་ཡོང་མཁན་ནི་ང་དང་མི་ཚང་མ་དེ་འཁོར་ལོ་སྒྱུར་བའི་རྒྱལ་པོའི་མྱོང་བ་བོ་ག་ཟུག་ཞིག་ཡོད་ཀྱག་ཟེར་མཁན་པོ་དེའུ་དངོས་སུ་དེ་ནི་མི་ཀུན་ལ་མྱོང་བཅུག་ཀྱག། དེ་ལྟ་བུའི་དེ་ནི་རྫུ་འཕྲུལ་ཧ་ལས་ཅེས་སྟན་ན་མཛད་དེ་འདུག་ག། དེ་ན་ནང་བཞིན་ཚེས་8་དེ་ཞག་ག་ཡང་རྫུ་འཕྲུལ་ཅི་སྟན་ན་མཛད་ཀྱག་ཞུ་ན། ད་དེ་ཟ་ནི་དེ་ནི་སངས་རྒྱས་འཁོར་དང་བཅས་པ་དེ་ནི་ཆོ་འཕྲུལ་འགྲན་ཅེས་ལ་ད་ཕེབས་ཀྱག། ད་དེ་ནི་ཕྱི་རོལ་མུ་སྟེགས་པ་དང་ཁོང་ཚང་མ་ཕེབས་པ་ཅིག་དང་མཉམ་པོ་སངས་རྒྱས་སི་རྫུ་འཕྲུལ་ཅི་སྟན་ཀྱག་ཞུ་ན། དེ་ཟ་ནི་དེ་ནི་སངས་རྒྱས་ཀྱི་དེ་ནི་ཅིག་གི་ཕྱག་གི་དེ་ནི་སེང་གེའི་ཁྲི་བཞུགས་ཏེ་ཡོད་ཀྱག་པ། དེའི་ཀ་དེ་ནི་ཕྱག་བོར་ར་ཅིག་དང་མཉམ་པོ་སེང་གེའི་ཁྲིའི་ཀ་ནས་དེ་ནི་གླང་པོ་ཆེ་གི་སྒྲ་སྐད་ཆེན་པོ་ཞིག་བྱུང་སྟེ། དེ་ནི་དེ་མ་ཐག་དེ་ནི་ཅིག་གི་སའི་མཐིལ་ནས་དེ་ནི་ད་སྲིན་པོ་ལྔ། སྲིན་པོ་ཟེར་ན་ད་འདྲེ་གི་རིགས་སུ་གཏོགས་པ་རེད་བ། དེ་ཟུག་ཞིག་དེ་ནི་སྲིན་པོ་ལྔ་ཞིག་བྱུང་སྟེ། ད་ཕྱི་རོལ་མུ་སྟེགས་པ་ཀུན་ནང་ཁྲི་བླ་མ་ཀུན་ཁྲིའི་ཀ་འདུག་སེ་ཡོད་ཀྱག་པ། ད་དེའི་ཁྲི་ཚང་མ་བཤིག་བཏང་ཤག། དེ་ལྷ་འདྲེ་སྲིན་པོ་ཀུན་ནི་རེད་བ། དེ་ནི་སངས་རྒྱས་ཁོ་རང་དེ་ནི་ཅིག་གི་ཕྱག་ན་རྡོ་རྗེའི་སྤྲུལ་པ་བསྣམས་ཏེ། དེ་ནི་ཅིག་གི་ང་དང་མེ་དཔུང་ཚོགས་པའི་དབུས་ན་ད་ཅིག་གི་ཞལ་ཨམ་གཙིགས་བསྡམས་པ་འཇིགས་སུ་རུང་བའི་རྣམ་པ་ཞིག་སྟོན་ཏེ། ད་དེ་ཟུག་ཞིག་འཇིགས་པ་རྫུ་འཕྲུལ་ཞིག་སྟན་ན་མཛད་པ་སང་། དེ་ནི་མུ་སྟེགས་པ་ཁ་ཅིག་དེ་ནི་འཇིགས་ཏེ་ཤོར་སོང་ཀྱག། ཁ་ཅིག་དེ་ནི་ཆུ་ལ་མཆོངས་ཏེ་དེ་ནི་ཅིག་གི་རང་ཤི་བརྒྱབ་པ་ལ་སོགས་པ། དེ་ནི་ཡང་ཕྱི་རོལ་མུ་སྟེགས་པའི་དེ་ནི་ཅིག་གི་ད་སློབ་མ་མང་པོ་ཡོད་དེ་ནོག་པ། དེ་ཀུན་ནང་དེ་ནི་ཅིག་གི་སངས་རྒྱས་ལ་དད་པ་སྐྱེས་ཏེ། དེ་ནི་ནང་པའི་ཆོས་སྐོར་ལ་དེ་ནི་མང་པོ་ཞིག་ཞུགས་པ་མཛད་དེ་འདུག་ག། འོ་ད་དེ་ནི་སངས་རྒྱས་ཀྱི་སྐུ་ཡི་བ་སྤུའི་དེ་ནི་ཅིག་གི་བུ་ག་རེ་རེ་ནས་དེ་ནི་མེ་ཏོག་པད་མ་རེ་དེ་ནི་ཅིག་གི་ཡར་འཁྲུངས་ཏེ་སྐྱེས་ཏེ། མེ་ཏོག་པད་མ་པ་ཆེན་མོ་ཞིག་སྤྲུལ་ཏེ་རེད་བ། དེའི་སྟེང་དུ་དེ་ནི་སངས་རྒྱས་འཁོར་དང་བཅས་པ་བཞུགས་ཏེ་ཡོད་མཁན་ཅིག། ད་དེ་ཟུག་ཞིག་གི་རྫུ་འཕྲུལ་སྟན་ན་མཛད་ཀྱག། དེ་ཀུན་ནས་དེ་ནི་ཆོས་གསུང་བ་མཛད་དེ། དེ་ན་ཡོད་མཁན་ནི་མི་ཀུན་དེ་ནི་ཆོས་དེ་གི་སེམས་འགྱུར་ཏེ། དེ་ནི་ལྷ་དང་མིའི་འབྲས་བུ་ཕུན་སུམ་ཚོགས་པ་ཐོབ་པ་བྱུང་ཀྱག། དེ་ན་ནང་བཞིན་ཚེས་9འི་ཞག་ག་དེ་ནས་ཚངས་པའི་རྒྱལ་པོས་སངས་རྒྱས་འཁོར་དང་བཅས་པ་གདན་འདྲེན་ཞུས་ཏེ་དེ་ནས་སངས་རྒྱས་ཀྱིས་ད་དེ་ཟ་ནས་རྫུ་འཕྲུལ་ཅི་བསྟན་ཀྱག་ཞུ་ན་དེ་ནས་ཡ་སྐུ་གཟུགས་པོ་ཁྱེར་ཏེ་ན་པ་ཆེན་མོ་ཞིག་ལ་སྤྲུལ་བཏང་ཟེར། ཡ་ལྷའི་གནས་ཚངས་པའི་གནས་བར་དུ་དེ་ནས་ཅིག་གི་སླེབས་ཐུབ་ཅེས་སི་དེ་ཟ་ཅིག་གི་མ་ནི་སྐུ་གཟུགས་པ་ཆེན་མོ་ཞིག་སྤྲུལ་ལ་མཛད་ཀྱག་རེད་བ། དེ་ཀུན་དེ་ནས་ཅིག་གི་མི་ཀུན་ནས་ཞལ་དེ་ཟུག་ཞིག་ཆེན་མོ་མཐོང་བ་མ་ཚད་དེ་ནས་ཅིག་གི་གསུང་ཡང་ཐོས་པ་ལྟ་བུ་དེ་ཟུག་ཞིག་གི་རྫུ་འཕྲུལ་བྱུང་ཀྱག། དེ་ན་ནང་བཞིན་ཚེས་9འི་ཞག་ག་དེ་ནས་རྒྱལ་ཆེན་བཞིའི་དེ་ནས་ཅིག་གི་ཡང་རྒྱལ་པོ་ཀུན་ནས་སངས་རྒྱས་འཁོར་དང་བཅས་པ་གདན་འདྲེན་ཞུས། བསྙེན་བཀུར་ཞབས་ཏོག་རྒྱས་པ་བཅོས་ཏེ་དེ་ནས་དེ་ཞག་ག་ཡང་རྫུ་འཕྲུལ་པོ་དབང་གི་ཚོགས་ས་ཡང་དེ་སང་ཆེ་ཞིག་སྐུ་གཟུགས་པོ་ཁྱེར་ཏེ་ན་པ་ཆེན་མོ་ཞིག་མ་ནི་ང་དང་སྲིད་པའི་རྩེ་མོ་ལ་དེ་ནས་ཅིག་གི་ལེབ་ལེབ་ཀྱི་ཚགས་པའི་བར་དུ་དེ་ནས་སྐུ་གཟུགས་པོ་པ་ད་ཅི་སང་ཆེ་ཞིག་སྤྲུལ་ཀྱག། ད་དེ་མངོན་སུམ་དུ་དེ་ནས་ཅིག་གི་མཐོང་མཁན་ཀུན་ནས་དད་པ་སྐྱེས། དེ་ནས་ཅིག་གི་མཆོད་པ་ཕུལ་མཁན་དེ་གི་དེ་ནས་ཡང་མི་ཀུན་ལྷ་དང་མིའི་འབྲས་བུ་ཕུན་སུམ་ཚོགས་པ་ཐོབ་པ་མང་པོ་བྱུང་ཀྱག། དེ་ན་ནང་བཞིན་ཚེས་12སི་ཞག་ག་ཁྱིམ་བདག་མགོན་མེད་ཟས་སྦྱིན་ཀུན་ནས་དེ་ནས་སངས་རྒྱས་འཁོར་དང་བཅས་པ་ཡང་གདན་འདྲེན་ཞུས་ཏེ་དེ་ནས་ད་དེ་ཟ་ནས་རྫུ་འཕྲུལ་ཅི་བསྟན་ཀྱག་ཞུ་ན་སངས་རྒྱས་ཀྱི་སྐུ་བོ་ཁྲི་ཐོག་ལ་བཞུགས་ཏེ་ཡོད་མཁན་ཀུན་དེ་ནས་པ་སྐུ་གཟུགས་པོ་ཁོ་རང་པ་དེ་ཡལ་སོང་སྟེ་མ་ནི་མི་མཐོང་བར་གྱུར་ཏེ་རེད་བ། རྫུ་འཕྲུལ་གྱིས་ཡལ་སོང་སྟེ་ཡིན་ན་ཡང་སྐུ་གཟུགས་པོ་ཡལ་ན་ཡང་གསུང་གི་སྒྲ་བོ་མ་ཡལ་ལ་དེ་ནས་ཅིག་གི་གསུང་གི་ཆོས་སྟོན་ནི་འཇིག་ནང་བཞུགས་ཀྱང་དེ་ཟུག་ཞིག་གི་རྫུ་འཕྲུལ་ཀུན་དེ་ནས་མི་ཀུན་ནས་མཇལ་ཏེ་གསུང་ཀུན་རྣམ་ཅོག་ག་ཐོས་ཏེ་དེ་ནས་དེ་ལ་དད་པ་བཅོས་མཁན་དེ་གི་ཡང་མི་ཀུན་ནང་དེ་ག་ནས་ཡོད་མཁན་ནི་ཚེ་འཕོས་ཏེ་ཡང་ལྷ་དང་མི་ཡི་འབྲས་བུ་ཕུན་སུམ་ཚོགས་པ་ཐོབ་པའང་བྱུང་སྟེ་འདུག་ག། དེ་ན་ནང་བཞིན་ཚེས་12སི་ཞག་ག་ཡང་རྫུ་འཕྲུལ་ཅི་བསྟན་ན་མཛད་ཀྱག་ཞུ་ན། དེ་ཁྱིམ་བདག་སྤྱི་ལྡན་ཞུས་མཁན་ཁོང་ཀུན་ནས་དེ་ནས་སངས་རྒྱས་འཁོར་དང་བཅས་པ་ཚང་མ་གདན་འདྲེན་ཞུས་ཏེ་མཆོད་པ་བསྙེན་བཀུར་ཞབས་ཏོག་རྒྱས་པ་བཅོས་ཏེ་དེ་ནས་སངས་རྒྱས་ཏིང་ངེ་འཛིན་ལ་སྒོམ་ལ་བཞུགས་ཏེ་དེ་ནས་སངས་རྒྱས་ཀྱི་དེ་ནས་གསེར་གྱི་འོད་ཅིག་བཀྱེ་ནས་ད་གང་ལྟར་སྐུ་གཟུགས་ནས་ད་ཞུ་ནང་རེ་པ་འོད་ཅིག་འཕྲོ་བ་ཙོགས་ལ་འོད་མ་ནི་ཧ་ལས་ཅེས་སི་འོད་ཅིག་འཕྲོས་པ་འོད་དེ་དེ་ནས་ཅིག་གི་མི་ཀུན་ལ་དེ་ནས་ཅིག་གི་རེག་པ་དང་དཔེར་ན་ང་དང་ཉི་མའི་འོད་རེག་པ་ཙོགས་ལ་སངས་རྒྱས་ཀྱི་དེ་ནས་ཅིག་གི་སྐུ་གཟུགས་སི་འོད་པོ་ཁྱེར་ཏེ་ན་མི་ཚང་མ་རེག་པ་ཅིག་དང་མཉམ་པོ་མི་ཀུན་ནས་དེ་ནས་ཅིག་གི་སེམས་ལ་སྡུག་བསྔལ་ཡོད་པ་ལུས་ལ་ན་ཚ་ཡོད་པ་ཐམས་ཅད་བསལ་ནས་དེ་ནས་ཅིག་གི་བྱམས་པ་དང་ཏིང་ངེ་འཛིན་དུ་དེ་ནས་ཅིག་གི་ཏིང་ངེ་འཛིན་གྱི་སེམས་ཡོད་པ་ཞིག་གྱུར་བཅུག་ག་མཛད་དེ་འདུག་ག། དེ་ལྟ་བུའི་དེ་ནས་རྫུ་འཕྲུལ་བསྟན་ན་མཛད་ཀྱག། དེ་ན་ནང་བཞིན་ཚེས་13འི་ཞག་ག་དེ་ནས་རྒྱལ་པོ་ཤུན་ཙི་ད་ཞུས་མཁན་ནི་སངས་རྒྱས་འཁོར་དང་བཅས་པ་གདན་འདྲེན་ཞུས་ཏེ་དེ་ནས་སངས་རྒྱས་ཀྱི་དེ་ནས་སྐུ་ཡི་ལྟེ་བ་ནས་གྲོད་པའི་ཡོག་ག་ཡོད་མཁན་པོ་ལྟེ་བ་ཞུ་བ་ནོག། དེ་ནས་དེ་ནས་ཅིག་གི་འོད་གཉིས་ཤིག་ཙོགས་ཤིག་འཕྲོ་བཅུག་སྟེ་དེ་ནས་འོད་པོ་ཁྱེར་ཏེ་ན་ཡ་འདོམ་བདུན་གྱི་ནམ་མཁའ་ལ་ཡ་འཕར། དེ་ནས་ཅིག་གི་དེའི་སྟེང་དུ་དེ་ནས་ཅིག་གི་འོད་དེའི་རྩེ་མོ་ལ་རེད་བ་དེ་ནས་མེ་ཏོག་པད་མ་འོད་གཉིས་འཁྲུངས་ཏེ་ཡོད་ཀྱག་པ། འོད་གཉིས་ཀའི་རྩེ་མོ་ལ་མེ་ཏོག་པད་མ་ཞིག་བྱུང་། མེ་ཏོག་པད་མའི་སྟེང་དུ་ཡང་སངས་རྒྱས་གཉིས་བཞུགས་ཏེ་ཡོད་མཁན་ཅིག་རེད་བ། དེ་ན་ཙོགས་བཅོས་ཏེ་ཡང་འོད་དེ་སངས་རྒྱས་གཉིས་སི་ཀ་ནས་ཡང་འོད་བཞི་འཕྲོས་ཏེ་མེ་ཏོག་པད་མ་བཞི་ཡ་གི་དེའི་སྟེང་དུ་ཡང་སངས་རྒྱས་བཞི་བཞུགས། དེ་ན་ནང་བཞིན་བཞིའི་ཀ་ནས་བརྒྱད་ལ་རྒྱས་ཏེ་མེ་ཏོག་པད་མ་བརྒྱད་དེ་ཀ་དེ་ནས་ཡང་སངས་རྒྱས་བཞུགས། དེ་ན་ནང་བཞིན་རྒྱས་སེ་རྒྱས་སེ་པ་ཧ་ལམ་འཇིག་རྟེན་འཛམ་བུ་གླིང་གང་པོ་མ་ནས་སངས་རྒྱས་ཀྱིས་གང་སོང་ཀྱག། དེའི་སྒོ་ནས་དེ་ནས་ཅིག་གི་སེམས་ཅན་ཀུན་ལ་ཆོས་སྟོན། དེ་ན་ནང་བཞིན་ཚེས་14ཞག་ག་རྒྱལ་པོ་ཨུ་ཏྲ་ཡ་ནས་སངས་རྒྱས་འཁོར་དང་བཅས་པ་གདན་འདྲེན་ཞུས་ཏེ་ད་དེ་ཟ་ནས་རྫུ་འཕྲུལ་ཅི་བསྟན་ན་མཛད་ཀྱག་ཟེར་ན་ད་སངས་རྒྱས་ཕེབས་ལམ་ལ་རྒྱལ་པོ་ཀུན་ནས་མེ་ཏོག་གཏོར་ཀྱག་པ་རེད་བ། དེའི་མེ་ཏོག་པོ་ཁྱེར་ཏེ་ན་སངས་རྒྱས་སི་རྫུ་འཕྲུལ་གྱི་ཤིང་རྟ་ཟེར་རིན་ཅིག་ནང་ད་ག་རི་སྔན་མ་ཡིན་ན་ག་རི་ཤིང་ངི་ད་ང་དང་རྟའི་ག་རི་ཡིན་ནོག། དེ་ཟུག་ཞིག་གི་མ་ནས་རིན་པོ་ཆེ་རྣམ་པ་སྣ་ཚོགས་ཁྲ་བཏབ་མཁན་ནི་ག་རི་ད་ཅིག་རྟའི་ག་རི་བསྒྱུར་བཅུག་སྟེ་དེ་ན་ཡོད་མཁན་ནི་མི་ཀུན་ཚང་མ་དེ་ནས་ཅིག་ད་དེ་ན་འཛུལ་ཏེ་དངོས་སུ་རྫུ་འཕྲུལ་མྱོང་བ་མཛད་བཅུག་ཀྱག། དེ་ན་ནང་བཞིན་ད་ཚེས་15ཞག་ག་དེ་ནས་རྒྱལ་པོ་གཟུགས་ཅན་སྙིང་པོའི་སྦྱིན་བདག་མཛད་དེ་ཡང་སངས་རྒྱས་འཁོར་དང་བཅས་པ་གདན་འདྲེན་ཞུས་ཏེ་དེ་ནས་ད་རྒྱལ་པོ་གཟུགས་ཅན་སྙིང་པོ་ལ་དེ་ནས་སྣོད་སྟོང་པ་མང་པོ་ཞིག་གྲ་སྒྲིག་མཛད་གསུངས་ཏེ་སངས་རྒྱས་ཀྱིས་དེ་ནས་རྫུ་འཕྲུལ་གྱིས་ད་དེའི་སྣོད་སྟོང་པ་ཀུན་ནས་ནང་ང་ཞལ་ཟས་རོ་བརྒྱ་དང་ལྡན་པ་རེད་བ་བཟའ་བཅའ་རྣམ་པ་སྣ་ཚོགས་མ་ནས་རྫུ་འཕྲུལ་གྱིས་མ་ནས་སྒྲུབ་བཅུག་ཀྱག། དེ་ནས་དེ་ཀུན་མི་ཡི་ལོངས་སྤྱོད་དེ་དངོས་སུ་བཟའ་ཅེས། དེ་ན་ནང་བཞིན་དེ་ནས་སངས་རྒྱས་ཀྱི་ཕྱག་པོ་དེ་ནི་ས་ལ་བོར་ར་ཅིག་དང་མཉམ་པོ་མ་དམྱལ་བའི་གནས་ཀུན་མ་ནི་གས་ཏེ་དེ་ནི་ཅིག་ས་བོ་གས་ཏེ་དམྱལ་བའི་སེམས་ཅན་ཀུན་མང་པོ་དེ་ནི་ཅིག་སྡུག་བསྔལ་མྱོང་ས་གཟིགས་མཁན་ཚང་མ་ལ་ཆོས་སྟོན་ཏེ་དེ་ནི་ཅིག་སངས་རྒྱས་སི་ནི་དེ་ནི་དེ་དམྱལ་བའི་སྡུག་བསྔལ་མྱོང་ས་ཡོད་མཁན་ནི་སེམས་ཅན་ཚང་མ་ཡ་ཞིང་ཁམས་ལ་འདྲེན། དེ་ཟུག་ཞིག་གི་ད་རྫུ་འཕྲུལ་ཚེས་1ནས་15འི་བར་དུ་དེ་ཟུག་ཞིག་ཧ་ལས་ཅེས་སི་རྫུ་འཕྲུལ་བསྟན་ན་མཛད་དེ་ཕྱི་རོལ་མུ་སྟེགས་པ་ཀུན་དེ་ནི་ཕམ་བཏང་ང་མཛད་ཀྱག། ང་དང་ནང་པའི་ཆོས་ཟེར་མཁན་པོ་དེ་ནི་པ་རྒྱལ་མཚན་གྱི་རྩེ་མོ་བ་བཀོད་དེ་དེ་ནི་ང་དང་དང་པོ་ཁྱད་པར་ཅན་བརྩི་དགོས་ཤེས། ང་དང་དང་པོ་ཟེར་མཁན་པོ་དེ་ནི་མི་ཚང་མས་ང་དང་ད་ཕྱག་མཆོད་པ་ཕུལ་ཅེས་དཀར་ཟས་ལ་རོལ་ཅེས་ང་དང་སངས་རྒྱས་ཀུན་ནི་དུས་ཆེན་ཀུན་ན་དེ་ནི་ཆོས་ཀུན་མང་ང་རིག་དེ་ནི་བརྩོན་ཟེར་ཏེ་ངས་དེ་ཟུག་ཞིག་ཞུ་ཅེས་ཡིན། སོང་པ་སང་ད་དུས་ཚོད་མང་པོ་མེད་པའི་རྐྱེན་གྱིས་ངས་དེ་ཟ་ཅིག་མདོར་བསྡུས་ཤིག་མ་ནི་མི་ཞུ། སོང་པ་སང་དེ་ནི་ཐུགས་རྗེ་ཆེ་ཟེར་ཏེ་ཞུ་ཡིན། འོ་ཡ།